ଟିକେ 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 ଥରେ କଥା କୁହ ଟିକେ କଥା କୁହ। ନାଇଁ ତମେ ଆମ କେବେ ହେଲେ ଛାଡ଼ିକି ଯାଇପାରିବନି ବାବୁଲି। ତମ ଝୁଅ କଥା ଟିକେ ତମର ଚିନ୍ତା ରହିଲାନି ଶେଷରେ ତମେ ମତେ ଛାଡ଼ିକିରି ଚାଲିଗଲ। ତମର ଟିକେ କଥା ମା ମୁଁ तोर की भूल करी जार तू एते बड़ शास्ति देलु कह माँ कह। जदि तोर मते जीवन मारी देबार थिला चल मारी देलु कहीं एमिति अधा जीवन रखी छाड़ी देलु कहीं माँ।